ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ରେଖା ପଚରାମି। ମତେ କାଁ ପ୍ରେମ ବାବଦ ତମେ ପଚରାବ? ଆମେ ପ୍ରେମ ଫ୍ରେମ ନାଇଁ ଜାନୁ। ରାଧା ମାଇ ଗୋ, ଧନ ଗୋ, ମୋର ରାନୀ ରେ, ଏ ମୋର ସୁନା ଗୋ, କହ ସିନ୍ଦୁର ଚନା ମା, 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 ଏ ମୋର ମାଇ ଗୋ, ଏ ମୋର ସୁନ୍ଦରୀ ଗୋ, ଏ ମୋର ସୁନା ଗୋ, କହ ସିନ୍ଦୁର ଚନା ମା। କେଉଁଠାରୁ ସିନ୍ଦୁର ହେଲା ଜନମ, କାହାଠାରୁ ସିନ୍ଦୁର ହେଲା ଜନମ? ଏ ମୋର ସୁନା ଗୋ, ଏ ମୋର ରାନୀ ରେ। ସିନ୍ଧୁ ଲାଲା ବନ କଥା କହ। ମାଇ ଗୋ, ସିନ୍ଦୁର ପ୍ରକୃତରେ କେନୁ ଜନ୍ମ ହେଲା? ତାର ଲାଲ ବର୍ଣ୍ଣ କେନ୍ତା ହେଲା? ଏ ସିନ୍ଦୁର କଲିଆ କେ ଯେ ନାଇଁ ହେଲା କି ହଲଦିଆ କେ ଯେ ନାଇଁ ହେଲା, ଧୋବ କଲର ବି ନାଇଁ ହେଲା କି ନୀଲ। ତମେ ବେଶୀ କଥା ହଉଛ ଗୋ ପିଲା। ଏ ମା, କାଁ କରୁ? ନାଇଁ, ନାଇଁ, ଏ ଚୋର ଯେ ହେତେ ତରବର ନାଇଁ ହେବାର, ତମେ ମୁଟଲା କାଇଁ ତରବର ହଉଥିସ? ଏ ମା, କାଁ କରୁ? ବୋଲେ ମୁଇଁ ଇଞ୍ଜିନିୟର ଇଟା ଟଙ୍ଗି କିନି। ନାଇଁ ଗୋ, ସିନ୍ଦୁର ପ୍ରକୃତରେ କେନୁ ଜନ୍ମ ହେଲା? ତାର ଲାଲ ବର୍ଣ୍ଣ କେନ୍ତା ହେଲା? ପ୍ରକୃତରେ ମା ମାନେ ଯେନ୍ ବିବାହ ହେଇଥିସନ୍, ମା ମାନେ ପ୍ରକୃତରେ କେତେ ଜାଗାରେ ଧାରଣ କରବାର କଥା, ଆର୍ କେତେ ଜାଗାରେ ଲଗାଇଲେ କାଁ କାଁ ପୁଣ୍ୟ ଫଳ ମିଲସି, ଇ କଥା ଟିକେ କହ। ଇ ତମର ମହିଳା ମାନେ। ମହିଳା ମାନେ ନାଇଁ, ମା ମାତା ମାନେ, ମହିଳା। ମହିଳା କେ ମହିଳା ନାଇଁ ବୋଲସନ୍ କେ? ଯେ ମା ମାତା କହବ। ହଁ, ବିବାହିତା ମା ମାତା ମାନେ। ହଁ, ହଁ। କେତେ ଜାଗାନେ ସିନ୍ଦୁର ଲଗାବାର କଥା, କେତି ଲଗାବାର କଥା, କେନ୍ତା କରି ଲଗାବ, ବସି କରି ସେ ଲଗାବ, କି ଆଉଜି କରି ସେ ଲଗାବ। ହେ ଆହା ମୋର କଲା ବଦନ। ହଁ, ହଁ, ହଁ। ହେ ଆହା ମୋର କଲା ବଦନ। ସବୁବେଲେ ତମେ ଡିଷ୍ଟର୍ବ କରୁଛ ଗୋ। ବାହାରୁ ଦେଇ ଦେଇ ମନ। ପାରେ କେ ଦି ଦେ ତ 500-700 ଟଙ୍କା। ଡିଷ୍ଟର୍ବ କରୁଛ। ସିନ୍ଦୁର ଜନ୍ମ। ଆମର୍ ଚୌକି କେନେ ଘୁଚାଲା ହେଲେ ଗୁନ ହୋ? ଆମର୍ ବ୍ରିଜି ନାଗ ଆଜ୍ଞା କଳାର ସମ୍ମାନ ରଖି କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ଦେଖବାର। ହରି ହରି ବୋଲ। ମାଇ ଗୋ, ଆଗୋ ମାଇ, ସିନ୍ଦୁର ଜନ୍ମ କଥା କହ। ନାଇଁ, ନାଇଁ, ନାଇଁ। ମୋର୍ ଭାଇ ମାନେ। ଇ ଆହା ମୋର୍ କଲା ବଦନ। ଇ ମୋର୍ ମଥାର ସିନ୍ଦୁର କହୁଛେ ଶୁନ ଗୋ କଲା କାନ କଲା ବଦନ। ଏ, ଇ ମୋର୍ ମଥାର ସିନ୍ଦୁର କହୁଛେ ଶୁନ ଗୋ କଲା କାନ କଲା ବଦନ। ବାପ ଧନ କନା କାହ୍ନୁ। ହଇ କି ରାଧା ମାଇ ଗୋ। ପ୍ରକୃତେ ମା ମାନେ, ବିବାହିତ ମା ମାନେ ସିନ୍ଦୁର ଧାରଣ କରସନ୍। ସେ ସିନ୍ଦୁରଟା କେନ୍ ଜାଗାରୁ ଜନ୍ମ ହେଲା ଜାଣିଛ? କେନ ଜନ୍ମ ହେଲା? ଆଗୋ ଆଦି ରଜରୁ ତ ଜାତ ଗୋ ବାବୁ ସିନ୍ଦୁର ମୋରି ସନାତନ। ଯେତେବେଳେ ପାଣି, ପବନ, କୀଟ ପତଙ୍ଗ, ଜୀବ ପରମ କେହି ନଥିଲେ, ସେହି ସମୟରେ ଧରା ପୃଷ୍ଠରେ ସର୍ବପ୍ରଥମେ ଆଦିମାତା ଜନ୍ମ ହେଲେ। ହଁ, ହଁ। ଆଦିମାତା ଜନ୍ମ ହେଇକରି ଆଦିମାତା ରଜବତୀ ହେଲେ। ତାଙ୍କର ରଜଟା ଯେତେବେଳେ ବସୁଧାରେ ପଡ଼ିକରି ଶୁଖି ଯାଇଛି, ଆଦିମାତାଙ୍କ ରଜରୁ ସିନ୍ଦୁରଟା ଜାତ ହେଲା। ଆଦିମାତାଙ୍କ ରଜ ଯେନ୍ତା ଲାଲ ବର୍ଣ୍ଣ, ସେଥିପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ। ଲାଲ ବର୍ଣ୍ଣ ଦିଶୁଥିଲା ଗୋ। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ସନାତନ। ବ୍ରାହ୍ମଣ ଦେଲେ ଗୋ ମୋର୍ ବାସୁତା, ବ୍ରାହ୍ମଣ ଦେଲେ ମା ମୋର୍ ବାସୁତା। ଇ ସବୁ ଅଳଙ୍କାର କାହ୍ନୁ ଜାଣ ଗୋ ମୋର ପରମ ଧନ। ଏ ତୁମେ ଫେରିଯ ତୁମ ସଦନ ଗୋ ମୋର ମନମୋହନ। ଆମର ଯେନ୍ କି ବାଘ ବାବୁ ପୁଣି ଥରେ 20 ଟଙ୍କା ପ୍ରଦାନ କରିଛନ୍। କରିଛନ୍। ମା ମହାଲକ୍ଷ୍ମୀ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ, ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ମା ମାନେ ସିନ୍ଦୁର ସିନା ଆଜିକାଲି ଧାରଣ କରୁଛନ୍ ବିବାହ ହେଇ ସାରିଲା ପରେ, କିନ୍ତୁ ମା ମାନେ ସିନ୍ଦୁର ବ୍ୟବହାର ନେଇ କରି ଜାନବା। ଇ କେନ୍ତା କରି କରବାର କଥା? ତମର ଗାଁ ଲୋକ ହେଲେ କଥା ହେଇଯ ନା, ଗାଁ ଲୋକ କଥା ହେଇଯ ନା ନି, ଆମକେ କାଁ ଡାକଲ ତ? ଏମାନେ ତ ବଜା ବି ହେନ୍ତି ଅଛେ, ଆରାମ ସେ ବଜେଇ ଦେଇତେ, ନାଚି ଦେଇତେ। ହଁ, ସିନ୍ଦୁର କେନୁ ଜନ୍ମ ହେଲା? ଆଜିଙ୍କର ରଜରୁ। କିନ୍ତୁ ଶୁଣୁଛୁ ଆମେ ଧ୍ୟାନ ଦେଇକରି ବୋଲେ। ଖନେ ଗରମ ହେତେଲ ବୋଲେ ମାନେ ଆର୍ ସିଲେଇ ଦଉଛନ୍, ସିତଲେଇ ଦେସି। ନନି, କୋଟା। କଥା ହେଇ ସାର, ତାପରେ ନାଟ କର। ଆରାମ ସେ 10 ମିନିଟ ଅଛେ, ଆରାମ ସେ ତମର ଗାଁ ଲୋକ କଥା। ଦୁସରା ଲୋକ ହେତେଲେ ବନ୍ଦ କରି ଦେଇଥାଇ, ଆମେ ତାଲ ଆମେ ପେନ୍ ମାରୁଛେ ବୋଲିକରି, ଆମର ହେନ୍ତା ନାଟ ଷ୍ଟ୍ରଙ୍ଗ ନାଟ ବୋଲିକରି ଚାଲିଛେ। ଚାଲିଛେ। ଦୁସରା ଲୋକ ଏତ୍କି ତାଲପତ୍ରୀ ରଖବା, ଏତ୍କି ସାମାନ ରଖ, ଡଣ କରବା କେ। କେତେବେଲେ ବନ୍ଦ କରିଛି ତା ନା? ତ ଶାସ୍ତ୍ରରେ କବି ପ୍ରମାଣ ଦେଲେ। କାଁ ବୋଲି? ଆମର ଇ ପାଞ୍ଚଟା ଆଙ୍ଗୁଠି ହଉଛେ ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ। ଇ ପାଞ୍ଚଟା। ଆଜିକାଲି ମା ମାନେ ଖିଲାରେ ଧାରଣ କରୁଛନ୍ ସିନ୍ଦୁର କେ। କିନ୍ ମା ମାନେ ମାଥି, ଏ ବନ୍ଦ କର ନା ଗୋ। ଇ ମାନେ ବେଶୀ ହଉଛେ। ମୌନ, ମୌନ। ପାଞ୍ଚଟା ଜାଗା ତି ସିନ୍ଦୁର ଧାରଣ କରସନ୍। କେନ୍ କେନ୍ ଜାଗା? ପତି, ସତୀ, ଭକ୍ତି, ଦୀକ୍ଷାତି, ଶଙ୍ଖା। ଶଙ୍ଖାବତୀ। ଆଗ ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ, ମଦନ ଆରତେ ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲା, ଫିଟିଲା ଅର୍ଗଳା ଖଞ୍ଜା ସହିତ ଶ୍ୟାମ ଭିତର। ଉଠରାଇ ବୋଲି ବେନି ଭୁଜ ତୁଲି ନାରାୟଣ, ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। ବୋଲ ରାଧା କୃଷ୍ଣ କି। ଯେଉଁ ନବଜାତ ଶିଶୁ କନ୍ୟା ବା ଶିଶୁ